ရရေဒီယို အစီအစဉ်ကနန့် ကြိုဆိုလိုက်ပါရေ။ ဒိနေ့ 2025 ခုနှစ် မေလ 30 ရက်နေ့ သောကြာနေ့ ညစဖာ 8 နာရီအချိန်မှာ နရိန္ဒြာရခိုင် သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်းရိန်တို့ခင်က တာဝန်ယူတင်ဆက်ပီးလား ဖြစ်ပါရေ။ ဒိနေ့မှာ နားစွင့်ကြဖို့ သတင်းတိကရို့ခါ ကျောက်ဖြူတိုက်ပွဲမှာ ကျလားဟာရေ တပ်မ တိုက်တိုင်း နည်းဗျူဟာမှူး ဗိုလ်မှူးချုပ် ကျော်မျိုးအောင် နာရေသတင်း ထွက်ပေါ်လာရေဆိုရေသတင်း၊ ကျောက်ဖြူ အမှတ် 32 ရဲတပ်ရင်းအနားက စစ်ကောင်စီတပ်စွဲထားရေ နတ်ဖေးတောင်ရွာကို AA က ထိန်းချုပ်ပလိုက်ပီဆိုရေသတင်းနန့် AA နန့် ဆက်သွယ်ခစွာနန့် ပတ်သက်လို့ မြန်မာစစ်အစိုးရက ကန့်ကွက်ခပီးရေနောက် ဘင်္ဂလားဒေ့ရှ်အစိုးရက သူ့သံတမန်အမတ်ကြီးကို ပြန်လွှတ်ခေါ်ယူခရေဆိုရေသတင်း အပါအဝင် တခြားစိတ်ဝင်စားဖို့ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ ကျောက်ဖြူတိုက်ပွဲမှာ ကျလားဟာရေ တပ်မ တိုက်တိုင်း ခရစ်ယာန်တပ်မ ဌာနချုပ် နည်းဗျူဟာမှူး ဗိုလ်မှူးချုပ် ကျော်မျိုးအောင် 45 နာရီ နာရေသတင်း ထွက်ပေါ်လာပါရေ။ ယွန်းဗိုလ်မှူးချုပ် ကျော်မျိုးအောင်စွာ နောက်ထပ် ဗိုလ်ကြီးတယောက်နန့်တတူ မေလ 26 ရက်နေ့က ကျောက်ဖြူ စိုင်မီရွာမှာ အာရက္ခတပ်တော် AA စနိုက်ပါတပ်ဖွဲ့ လက်ချက်နန့် ကျည်ထိမှန်သေဆုံးခစွာ ဖြစ်တယ်လို့ မြေပြင်သတင်းတိမှာ ဖော်ပြခဲ့ပါရေ။ ကျောက်ဖြူကို ဗမာပြည်ကနန့် အင်အားလာဖြည့်ချထားရေ တပ်မ တိုက်တိုင်းက ဗျူဟာမှူးနန့် ဒေသခံ တပ်ရင်း 543 က ဗိုလ်ကြီးတယောက်ရို့စွာ မေလ 26 ရက်နေ့မှာ AA လက်ဖြောင့်တပ် စနိုက်ပါဘက်မှာ ကျည်ကျလို့ ကျဆုံးလားဟာပီး မေလ 27 ရက်နေ့မှာ ဗျူဟာမှူးအလောင်းကို ရန်ကုန်ကို အထူးလေယာဉ်နန့် ယူဆောင်လားဟာရေလို့ ရခိုင်သတင်းတိကို ဖော်ပြနေရေ Little Rebecca ကလေး သတင်းဖော်ပြခပါရေ။ ကျောက်ဖြူ OGT တရုတ်ဓာတ်ငွေ့ ဖြန့်ချိရေးစက်ရုံအနားမှာ တိုက်ပွဲတောက်လျှောက်ဖြစ်နေပနာ စကစဖက်က အကျအဆုံးများလာရေအတွက်နန့် မြို့ထာအုပ်ချုပ်ရေး အသိုင်းအဝိုင်းကိုပါ အကြီးအကျယ် ဂယက်ရိုက်လို့ရှိရေလို့ ယွန်းသတင်းမှာ ဆက်လို့ဖော်ပြထားပါရေ။ အသုဘရှုနန့် ရလည်ဆွမ်းသစ် တရနာ ဖိတ်ကြားလွှာမှာရို့ခါ ဗိုလ်မှူးချုပ် ကျော်မျိုးအောင်စွာ 1387 ခုနှစ် နံရုံလဆန်း 1 ရက်၊ 27 ရက် 5 လပိုင်း 2025 အင်္ဂါနေ့မှာ တိုင်းပြည်တာဝန်ထမ်းဆောင်ရင်းနန့် ဘဝတစ်ပေါက်ကို ကွယ်လွန်အနိစ္စရောက်လားဟာရေလို့ ဖော်ပြထားပါရေ။ ဗိုလ်မှူးချုပ် ကျော်မျိုးအောင်၏ ရုပ်အလောင်းကိုရို့ခါ မေလ 29 ရက်နေ့ ကြာသပတေးနေ့မှာ မင်္ဂလာဒုံ ဆိပ်တန်းရှိုင်းကို ပို့ဆောင်သင်္ဂြိုဟ်ဖို့ ဖြစ်ပီး ရလည်ဆွမ်းသစ်ပွဲကို မေလ 31 ရက်နေ့ စနေနေ့မှာ တပ်မ တိုက်တိုင်း ခရစ်ယာန်တပ်မ ဌာနချုပ် အွန်တိုင်ကအိမ်မှာ ပြုလုပ်လားဖို့ ဖြစ်တယ်လို့ အသုဘဖိတ်စာမှာ ဖော်ပြထားပါရေ။ ဗိုလ်မှူးချုပ် ကျော်မျိုးအောင်စွာ ရန်ကုန်တိုင်း မှော်ဘီမြို့နယ် ဇာတိဖြစ်တယ်လို့ သိရပါရေ။ နောက်သတင်းပုဒ်ကရို့ခါ တိုက်ပွဲပြင်းပြင်းထန်ထန် ဖြစ်ပွားနေရေ တရုတ်စီမံကိန်းကြီး တည်ရှိရေ ရခိုင်ပြည် ကျောက်ဖြူမြို့နယ်က အမှတ် 32 တိုက်ခိုက်ရေး ရဲတပ်ရင်းအနားက နတ်ဖေးတောင်ရွာကို စစ်ကောင်စီတပ်က စွန့်လွှတ်လိုက်ပီးရေနောက် အာရက္ခတပ်တော် AA က ထိန်းချုပ်ပလိုက်ပီ ဖြစ်တယ်လို့ စစ်ရေးသတင်းမတယောက်က ပြောပါရေ။ အမှတ် 32 ရဲတပ်ရင်းအနားက နတ်ဖေးတောင်နန့် ပြိုင်းစေ့ကေကြားမှာ တိုက်ပွဲဖြစ်နေစွာ တပတ်လောက်ရှိနေပီ ဖြစ်ပီး ဒေတရာနရအတွင်းမှာ စစ်ကောင်စီတပ်စွဲထားရေ နေရာတိကို AA က ထိန်းချုပ်နိုင်ခစွာ ဖြစ်တယ်လို့ သူက ပြောပါရေ။ ကျောက်ဖြူမြို့နယ် ဂုံးချွိုင်တိုင်နီးက နတ်ဖေးတောင်ရွာကို တိုက်ပွဲပြင်းထန်နေရေကြားထဲက အခုရက်ပိုင်းအတွင်းမှာ AA က ရလားဟာပီ ဖြစ်တယ်လို့ ကြားမိရေလို့ ဒေသခံအမျိုးသမီးတယောက်ကလည်း နရိန္ဒြာကို ပြောပါရေ။ စစ်ကောင်စီဖက်က ရဲတပ်ရင်းအနားက ပြိုင်းစေ့ကေရွာနန့် ရဲတပ်ရင်းဖက်ကို နောက်ဆုတ်နေခဲ့ပီး လက်ရှိမှာ ရဲတပ်ရင်းနန့် အပါဆုံးဖြစ်တဲ့ ပြိုင်းစေ့ကေရွာအနားမှာ စစ်ကောင်စီနန့် AA ရို့ တိုက်ပွဲဆက်လို့ ပြင်းထန်နေရေလို့ ကျောက်ဖြူမြို့ခံ အမျိုးသားတယောက်က ပြောပါရေ။ ပြိုင်းစေ့ကေရွာကို AA ထိန်းချုပ်နိုင်ကေ အမှတ် 32 ရဲတပ်ရင်းကို အာရက္ခတပ်တော် AA ထိုးစစ်ရောက်လာနိုင်ရေလို့ စစ်ရေးလေ့လာရေလူတယောက်က ပြောပါရေ။ စစ်ကောင်စီတပ်ဖွဲ့ဝင်တိစွာ ပြိုင်းစေ့ကေရွာက စာသင်ကျောင်း၊ ဘုန်းကြီးကျောင်းနန့် ဘုရားမှာ တပ်စွဲနေထိုင်လို့ရှိရေလို့ ဒေသခံတိက ပြောပါရေ။ ကျောက်ဖြူမြို့နယ်အတွင်းမှာ အာရက္ခတပ်တော် AA နန့် စစ်ကောင်စီတပ်ရို့အကြား ဖြစ်ပွားနေရေ တိုက်ပွဲစွာ ကျောက်ဖြူမြို့ကနန့် 6 မိုင်လောက်ရာဝေးရေ အမှတ် 32 တိုက်ခိုက်ရေး ရဲတပ်ရင်းအနားကို ရောက်လာနေပီး မေလ 26 ရက်နေ့ကနန့်စလို့ တိုက်ပွဲပြင်းထန်နေစွာ ဖြစ်တယ်လို့ မြေပြင်စစ်ရေးသတင်းမတိက ပြောပါရေ။ AA စွာ ပြီးခရေ မေလ 20 ရက်နေ့ကခါလည်း ဂုံးချွိုင်တိုင်နီးက မင်းတပ်တောင် ကားကင်းစခန်းနန့် ယွန်းနားက စက်မှုလက်မှု သင်တန်းကျောင်းရို့ကို သိမ်းပိုက်နိုင်ခသီးပါရေ။ ယွန်းနေရာနှစ်ခုက စစ်ကောင်စီတပ်သားတိစွာ အမှတ် 32 ရဲတပ်ရင်းအနားက နတ်ဖေးတောင်နန့် ပြိုင်းစေ့ကေရွာကို နောက်ဆုတ်လာဟာပီး AA နန့် တိုက်ပွဲ ဆလို့ ဖြစ်ပေါ်နီစွာ ဖြစ်ပါရေ။ အရာ တတင်းပုဒ်ကဒေါခါ AA နန့် ဆက်သွယ်ခစွာနန့် ပတ်သက်လို့ မြန်မာစစ်အစိုးရက ကန့်ကွက်ခပြီးရေနောက် ဘင်္ဂလားဒေ့ရှ်အစိုးရက သူ့သံအမတ်ကြီးကို ပြန်လို့ ခေါ်ယူခရေလို့ သိရပါရေ။ ဘင်္ဂလားဒေ့ရှ်အစိုးရစွာ မြန်မာနိုင်ငံဆိုင်ရာ ဘင်္ဂလားဒေ့ရှ်သံအမတ်ကြီး မိုဟာမက် မနိုဝါ ဟိုစိန်ကို ဒါကာကို ချက်ချင်းပြန်လာဖို့ အမိန့်ထုတ်ပြန်ခရေလို့ ဘင်္ဂလားဒေ့ရှ်နိုင်ငံခြားရေးဝန်ကြီးဌာနက မေလ 27 ရက်နေ့က အတည်ပြုခပါရေ။ AA နန့် ဆက်သွယ်ခစွာနန့် ပတ်သက်လို့ မြန်မာနန့် ဘင်္ဂလားဒေ့ရှ် အိမ်နီးချင်း နှစ်နိုင်ငံအကြား သံတမန်ရေး တင်းမာမှုတိ မြင့်တက်လာပြီးရေနောက် သံအမတ်ကြီး ဟိုစိန်ကို ပြန်လို့ ခေါ်ယူလိုက်စွာ ဖြစ်တေလို့ Banglanews24 က ဖော်ပြချရာ သိရပါရေ။ ဘင်္ဂလားဒေ့ရှ်အစိုးရ၏ တာဝန်ရှိရေလူတိနန့် ရခိုင်ပြည်နယ်ကို ထိန်းချုပ်ထားရေ လက်နက်ကိုင်အဖွဲ့တစ်ခု ဖြစ်တေ အာရက္ခတပ်တော် AA ရို့အကြား ဆက်သွယ်ခစွာနန့် ပတ်သက်ပြီးကေ မြန်မာစစ်အစိုးရက ဘင်္ဂလားဒေ့ရှ်အစိုးရဘက်ကို တရားဝင် ကန့်ကွက်ခပြီးရေနောက်ပိုင်း အခုကိစ္စရပ် ထွက်ပေါ်လာခစွာ ဖြစ်တေလို့ သံတမန်အရင်းမြစ်တိ အဆိုအရ သိရပါရေ။ ဘင်္ဂလားဒေ့ရှ်အစိုးရ တာဝန်ရှိရေလူတိ AA နန့် ဆက်သွယ်ဆောင်ရွက်ရေအကြောင်းကို ဘင်္ဂလားဒေ့ရှ်နိုင်ငံ၏ အမျိုးသားလုံခြုံရေးအကြံပေး ဖြစ်ရေလူ ခလီလူ ရဟူမန်က လူသိရှင်ကြား ထုတ်ဖော်ပြောဆိုခပြီးရေ နောက်ပိုင်းမှာ ယင်းကိစ္စရပ် ပေါ်လွင်ထင်ရှားလာခစွာပါ။ ယင်းကိစ္စရပ်ကို လက်တုံ့ပြန်ရေအနေနန့် ဗိုလ်ချုပ်မှူးကြီး မင်းအောင်လှိုင် ဦးဆောင်ရေ စစ်ကောင်စီက ဒါကာက ဘင်္ဂလားဒေ့ရှ်အစိုးရဘက်ကို တရားဝင် ကန့်ကွက်စာတစ်စောင် ပေးပို့ခပြီးကေ ယင်းကိစ္စရပ်အပေါ် မကျေနပ်ကြောင်း ထုတ်ဖော်ပြသခပါရေ။ မြန်မာနိုင်ငံဆိုင်ရာ ဘင်္ဂလားဒေ့ရှ်သံအမတ်ကြီး မိုဟာမက် မနိုဝါ ဟိုစိန်စွာ 2023 ခုနှစ် ဩဂုတ်လကနေစလို့ မြန်မာနိုင်ငံဆိုင်ရာ ဘင်္ဂလားဒေ့ရှ်သံအမတ်ကြီးအဖြစ် တာဝန်ထမ်းဆောင်ခရေလူ ဖြစ်ပါရေ။ အခုလအစောပိုင်းကခါလေ ရန်ကုန်မြို့က ဘင်္ဂလားဒေ့ရှ်သံရုံးမှာ တာဝန်ထမ်းဆောင်နေရေ ကာကွယ်ရေးအကြံပေး ဗိုလ်မှူးချုပ် အာဖတာ ဟိုစိန်ကို အရေးပေါ်အခြေအနေအရ ပြန်လို့ ခေါ်ယူခပြီးကေ အခုအချိန်ထိ လိုက်လံလာရေ ယင်းနေရာအတွက် အသစ် ဆလို့ လက်ခံဖို့လူကို ထပ်လို့ ခန့်အပ်စွာ မရှိသေးပါ။ ဆက်လက်ပြီးကေ စစ်တွေမြို့ထဲမှာ ရဲနန့် စစ်သားအများအပြား ချထားရေကြားထဲက မျက်နှာဖုံး စွပ်ထားရေလူတချို့က အိမ်တိကို အနိုင်ကျင့်စီး ဓားပြတိုက်စွာတိ ဖြစ်ပေါ်နေရေ ဆိုရေ သတင်းကို တင်ဆက်ပေးပါမည်။ ရခိုင်ပြည်မြို့တော် စစ်တွေစွာ လက်ရှိအချိန်အထိ စစ်ကောင်စီအုပ်ချုပ်ရေး ရှိနေသေးရေပိုင် မြို့ထဲမှာလေ ရဲသားနန့် စစ်သားအင်အား အများအပြားနန့် လုံခြုံရေး တိုးမြှင့်ချထားကေလေ မျက်နှာဖုံး စွပ်ထားရေလူတချို့က အိမ်တိကို ဖောက်ထွင်းပြီးကေ အနိုင်ကျင့်စီး ဓားပြတိုက်စွာတိ ရှိနေရေလို့ လုံခြုံရေးအရ နာမည်မဖော်ချင်ရေ စစ်တွေမြို့ခံ အမျိုးသမီးတစ်ယောက်က နရိန်ဇရာကို ပြောပါရေ။ စစ်တွေမှာ အိမ်တိ ဖောက်ထွင်းခိုးယူခံနေရစွာ နေ့တိုင်းဆိုရေပိုင် ရှိနေပြီးကေ ဒေရပိုင် မိုးတိ တဝရော်နေရေအချိန်မှာ အိမ်နားက အိမ်တိကို မျက်နှာဖုံး စွပ်ထားရေလူတစုက ဝင်လာပန ဓားထောက်ပြီးကေ ရွှေတိ ငွေတိကို တောင်းလဟာရေလို့ သူက ပြောပါရေ။ ယင်းဖြစ်စဉ်စွာ မေလ 28 ရက်နေ့က ဖြစ်ပေါ်ခစွာ ဖြစ်ပြီးကေ တခြားရပ်ကွက်တချို့မှာလေ ဒေပိုင် မျက်နှာဖုံး စွပ်ထားရေလူတစုက အနိုင်ကျင့်စီးစွာ ဓားပြတိုက်စွာနန့် အိမ်ဖောက်ထွင်းခိုးယူစွာတိ ရှိနေရေလို့ သူက ဆက်ပြောပါရေ။ စစ်တွေမြို့မှာ ဒေသခံပြည်သူတိ စားဝတ်နေရေး ကျပ်တည်းလို့ ဒုက္ခမျိုးစုံနန့် ကြုံနေကြရရေအချိန်မှာ တရားဥပဒေစိုးမိုးမှု ကင်းမဲ့နေရေအတွက် သတိထားနေထိုင်ကြဖို့ လိုအပ်ရေလို့လေ စစ်တွေမြို့က လူကြီးတစ်ယောက်က နရိန်ဇရာကို ပြောပါရေ။ အခုပိုင် ခိုးမှုအပြင် ဓားပြတိုက်ရေအမှုတိပါ ဖြစ်ပေါ်လာနေရေအတွက်နန့် စစ်ကောင်စီအနေနန့် ပြစ်မှုကျူးလွန်ရေလူတိကို ထိထိရောက်ရောက် ဖမ်းဆီးအရေးယူပေးသင့်ရေလို့လေ သူက ပြောပါရေ။ စစ်တွေမြို့မှာ ဒေသခံတိကို စစ်ကောင်စီက ဖမ်းဆီးစွာအပြင် အိမ်တိကို ဖောက်ထွင်းခိုးယူစွာနန့် ဓားပြတိုက်စွာတိပါ ဖြစ်လာနေရေအတွက် မြို့မှာနေရေပြည်သူတိလေ စိုးရိမ်နေကြရေလို့ ဆိုခဲ့ပါရေ။ တိုက်ပွဲတိ ငြိမ်သက်နေရေ စစ်တွေမြို့မှာ အခုမေလအတွင်းမှာ စစ်ကောင်စီတပ်ရင်းတိကနေလို့ ပြန်ပြီးကေ လက်နက်ကြီးတိ ပစ်စွာတိ ရှိနေရေလို့လေ သိရပါရေ။ နောက်သတင်းပုဒ်ကဒေါခါ ဘူးသီးတောင်မြို့နယ်မှာ အသက် 70 ကျော်အရွယ် သက်ကြီးပိုင်းအမျိုးသားတစ်ယောက် တောဆင်ရိုင်းနင်းခံရလို့ သေဆုံးလဟာရေလို့ သိရပါရေ။ ဘူးသီးတောင်မြို့နယ် အထက်ပတ္တနာ သက်ကမကျေးရွာက ဖားရှာဖို့လာရေ အသက် 74 နှစ်အရွယ် ဒိုင်းနလူမျိုး သက်ကြီးပိုင်းအမျိုးသားတစ်ယောက်စွာ တောဆင်ရိုင်းနင်းခံရလို့ သေဆုံးလဟာရေလို့ ဒေသခံတိက ပြောခဲ့ပါရေ။ တောဆင်ရိုင်းနင်းခံရလို့ သေဆုံးလဟာရေလူကဒေါခါ ဘူးသီးတောင်မြို့နယ် အထက်ပတ္တနာ သက်ကမကျေးရွာက ဦးစံခန့်အောင် 74 နှစ် ဖြစ်ပါရေ။ သူဇော် မေလ 26 နီက တရော်တီမှာ နီရေ ဦးကျော်ဇောဖြူ၊ ဦးလှမောင်ဦးရို့နန့်တတူ ငရင်းချောင်း မူစလင်ကျေးရွာအနားကို ဖာရာဖို့ လာရေအချိန်မှာ တောဆောင်ရိုင်း နင်းခံရဗနာ ပွဲချင်းပြီး သေဆုံးလဟာစွာ ဖြစ်တေလို့ တတူ ဖာရာဖို့ လာခရေ ဦးလှမောင်ဦးက နရီဇရာကို ပြောပါရေ။ ယွန်နီက ည 10 နာရီလောက်မှာ ဖာရာယွန်နန့် ဆွန်နန့် တွေ့လို့ ထောပြီးကေ စော်မှာ ဦးစံခအောင်နန့် လူစုကွဲလဟာပြီးကေ ဇာနာကို ရောက်လာလေ မသိပေ ငရင်းချောင်း မူစလင်ကျေးရွာမှာ တရာအိပ်ခရရေလို့ သူက ပြောပါရေ။ မိုးထား 6 နာရီလောက်မှာ ပျောက်ဆုံးနီရေ ဦးစံခအောင်ကို လိုက်လို့ရှာရေအချိန်မှာ ရော်နန့် နှစ်ဖာလုံလောက် ဝီရေနီရာမှာ ဆွန်နင်းခံရလို့ သေဆုံးလဟာရေ အလောင်းကို ရှာတွေ့ခရေလို့ ဆိုပါရေ။ ယွန်တောဆောင်ရိုင်းစော် မောင်တောမြို့နယ်က လူ 10 ယောက်လောက်ကို သယ်ဖြဲထားရေ ညခါတောက် တဖာ မသန်စွမ်းရေ အဖော်ကွီ လူသတ်တောဆောင်ရိုင်းကြီး ဖြစ်နေရေလို့ ငရင်းချောင်း မူစလင်ကျေးရွာက ဒေသခံတိက ပြောဆိုကေပါရေ။ ဒေတောဆောင်ရိုင်းရှိစော်ကို သတိပြုမိရေအတွက်နန့် ငရင်းချောင်းရွာက ရွာသားတိကို တောတောင်အနားကို ထွင်းခရီဖို့ မလာဖို့ သတိပေးထားဗနာ အခု ဖာရာဖို့ လာရေ လူတိအထဲက တယောက် ဆွန်နင်းခံခရရေအတွက်နန့် ကကောင်း စိတ်မကောင်း ဖြစ်မိရေလို့ ငရင်းချောင်း မူစလင်ရွာက ဒေသခံလူကြီးတယောက်က ပြောပါရေ။ မောင်တောမြို့နယ်က အထက ကန်သာယာ၊ ဗော်ထီကုန်း၊ ရွှေတောင်၊ ငင်းချောင်း မူစလင်ရွာ၊ အောင်မင်္ဂလာ၊ ဖာဝဲချောင်း၊ တောင်ပြိုလဝေးနန့် ယွန်လာလင်းက သာယာကုန်း၊ သန်းဖော်လှ၊ တရင်း စရေ ကျေးရွာတိက ဒေသခံ အမျိုးသားနန့် အမျိုးသမီး 10 ယောက်လောက်ကို သယ်ဖြဲထားရေ တောဆောင်ရိုင်းတကောင် ကျစားလို့ ရှိရေလို့ သတင်းမှတ်တမ်းတိအရ သိရပါရေ။ ရခိုင်ပြည်ထဲက မောင်တောမြို့နယ်၊ ဘူးသီးတောင်မြို့နယ်နန့် ရသေ့တောင်မြို့နယ် မယူတောင်တန်းရို့မှာ တောဆောင်ရိုင်းတိကို မကြာမကြာ ဆိုရေပိုင် တွေ့ရတတ်တေလို့ ဒေသခံတိဘက်ကနေ သိရပါရေ။ ယွန်တောဆောင်ရိုင်းတိစော် ဒေသခံတိ စိုက်ပျိုးထားရေ စပါးခင်းတိကို ညအချိန်မှာ ဝင်ရောက်စားသောက်ကေတေအတွက်နန့် တောင်သူတိစော် တောဆောင်ရိုင်း အန္တရာယ်နန့် ရာပြက်ဆိုရေပိုင် ကြုံရတေဗနာ အသက်သေဆုံးရေအထိ ရှိနေရေလို့ ဒေသခံတိက ပြောဆိုကေပါရေ။ ဒေနီတော့ နောက်ဆုံးရရှိထားရေ သတင်းတိကို ထုတ်လွှင့်ပြီးခစော်ပါ နရီဇရာက ထုတ်လွှင့်ရေ ရေဒီယိုအစီအစဉ် ဒေမှာပေါ် ပြီးဆုံးခပါဗျ။ အကျွဲအို ရေဒီယိုအစီအစဉ်ကို အပတ်စဉ် တနင်္လာ၊ ဗုဒ္ဓဟူးနန့် သောကြာနီ ညစဖာ 8 နာရီအချိန်မှာ ထုတ်လွှင့်ပေးနေစော် ဖြစ်ပြီးကေ တနင်္ဂနွေနီမှာတော့ခါ မိုးတပတ် 9 နာရီမှာ ထုတ်လွှင့်ပေးနေစော် ဖြစ်ပါရေ။ တနင်္ဂနွေနီ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေခွန်တိအထဲက တပုဒ်ကို ရွေးချယ်ပြီးကေ ထုတ်လွှင့်ပေးနေပါရေ။ ယွန်နန့် ကိုယ်တောင်းဆိုချင်ရေ တေခွန်ကို နရီဇရာ TV News chat box မှာ message ပို့ဗနာ တောင်းဆိုနိုင်ပါရေ။ နားသတဆောင်ခကေတေ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာကေပါစေလို့ အကျွဲအို နရီဇရာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။